ଓଁ ଶ୍ରୀ ହରି ହେ। ଓଁ ଗୁରୁ ବ୍ରହ୍ମା ଗୁରୁ ବିଷ୍ଣୁ ଗୁରୁ ଦେବ ମହେଶ୍ୱର, ଗୁରୁ ସାକ୍ଷାତ ପରମ ବ୍ରହ୍ମ ତସ୍ମୈ ଶ୍ରୀ ଗୁରୁଭ୍ୟ ନମଃ ନମଃ। ଜୟ ଧରତ୍ୟା ଶସନଗಂ ତଦନୁ ବସୁମତୀ ସ୍ୱର୍ଗ ପାତାଳ ଯୁକ୍ତಂ ଯୁକ୍ତಂ ସର୍ବ ସମୁଦ୍ରୀ ହିମଗିରି କନକ। ଏତ ବ୍ରହ୍ମାଣ୍ଡ ସମସ୍ୟାମୃତ ଘଟ ସଦସ୍ୟ ଭାତି ଦଶ ମୁରାରୀ। ପାୟ ଅଧ୍ୟକ୍ଷ ପ୍ରକୀର୍ତ୍ତିତ ମହିମା ମାଧବ କାମରୂପୀ। ଜେନା ଗା ମାମୁ ଗା। ମୁଇଁ ପହେଲା କାହାକେ ଡାକଲେ ଶୁନବେ ଗୋ? ଏ ମା, ପହେଲା କରି ମାକେ ଟିକେ ଡାକ ଦିଅ, କାଁ ବୋଲଛେ? ମାକେ ଡାକଲେ ଶୁନବେ? ହଁ, ହଁ। ନା ଗୋ, ସତ ଶୁନବେ? ହର୍ତା। ଆଗୋ ତାରେ ନାରେ ନାରେ ନାନା ଗୋ, ତାରେ ନାରେ ନାରେ ନାନା ଗୋ, ତାରେ ନାରେ ନାରେ ନାନା। ଆ ତାରେ ନାରେ ନାରେ ନାନା, ନାରେ ନାରେ ନା, ନାରେ ନାରେ ନା। ତାରେ ନାରେ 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 ନାନା, ନାରେ ନାରେ ନା। ଆଗୋ ଜୟ ମା ଦକ୍ଷିଣ କାଳୀ ଗୋ, ଜୟ ମା ଦକ୍ଷିଣ କାଳୀ ଗୋ, ଦକ୍ଷ ରାଜାର ଦୁଲାଲୀ। ଇ ଦଣ୍ଡ ନୃତ୍ୟ ତତେ ମୁଁ ଡାକ ଦେଲି, ଦଣ୍ଡ ନୃତ୍ୟ ତତେ ମୁଁ ଡାକ ଦେଲି, ଦକ୍ଷିଣ କାଳୀ, ଦକ୍ଷିଣ କାଳୀ। ଦଣ୍ଡେ ଶୁଣବାରେ ମୋର ଅଲି ଦକ୍ଷିଣ କାଳୀ। ଇ ଖଣ୍ଡା ଖର୍ପରକୁ ଧରି ମା, ଖଣ୍ଡା ଖର୍ପରକୁ ଧରି ଗୋ, ଖଳ ମୁଖେ ଲଗା କାଳୀ। ଆର୍ ଖର ତରେ କାଳୀ ଦେଉ ତୁ ବଲି, ଖର ତରେ କାଳୀ ଦେଉ ତୁ ବଲି, ଦକ୍ଷିଣ କାଳୀ, ଦକ୍ଷିଣ କାଳୀ। ଖଣ୍ଡେ ଧୁରୁ ତତେ ଡାକ ଦେଲି ଦକ୍ଷିଣ କାଳୀ। ଆଗ ନ ଶୁଣିଲେ ମୋର ଅଲି ଗୋ, ନ ଶୁଣିଲେ ମୋର ଅଲି ଗୋ, ନିଶ୍ଚୟ ମୁଇଁ ନାଶ ଗଲି। ଆ ନରମାନେ ଦେଖି ମାରିବେ ତାଲି, ନରମାନେ ଦେଖି ମାରିବେ ତାଲି, ଦକ୍ଷିଣ କାଳୀ, ଦକ୍ଷିଣ କାଳୀ। ନାରୀମାନେ ଦେବେ ହୁଲାହୁଲି ଦକ୍ଷିଣ କାଳୀ। ଆଗ କାହିଁକି ଯାଉଛୁ ଭୁଲି ମା, କାହିଁକି ଯାଉଛୁ ଭୁଲି ଗୋ, କାଳ ରାତ୍ରି ମହାକାଳୀ। ଆର୍ କହ ତୋର ମୁଇଁ କି ଦୋଷ କଲି, କହ ତୋର ମୁଇଁ କି ଦୋଷ କଲି, ଦକ୍ଷିଣ କାଳୀ, ଦକ୍ଷିଣ କାଳୀ। କେତେ ଉଷା ବ୍ରତ ଅଛେ ପାଲି ଦକ୍ଷିଣ କାଳୀ। ଆଗ ଲିତାଏ ଭରସା କଲି, ମୁଇଁ ଲିତାଏ ଭରସା କଲି ଗୋ, ଲହ ଲହ ଜିଭ୍ୟ କାଳୀ। ଆ ଲେଖେ ଉଗ୍ରସେନ ତ ଗୁଣ ଭାଲି, ଲେଖେ ଉଗ୍ରସେନ ତ ଗୁଣ ଭାଲି, ଦକ୍ଷିଣ କାଳୀ, ଦକ୍ଷିଣ କାଳୀ। ଲକ୍ଷ୍ୟ ରଖି ଜ୍ଞାନ ଦୀପ ଜାଲି ଦକ୍ଷିଣ କାଳୀ। ଇ ମା ଗୋ, ମୁଇଁ କାହିଁ ଯାଏସି ରେ ମା। କାହିଁ ଯିବି ରେ ମା, ଘର ଭିତରେ କେ ଯା ରେ ମା। ହେନ୍ତା କେନ୍ତା ବସୁ ଗୋ? ହିନ୍ଦୀ ହିନ୍ଦୀ ବୋଇଲୁ ଗୋ। ଆର୍ କହିଛେ ମା, ଶୁନବେ ବଏଲୁ, ଶୁନଲେ କାଁ କହ ତ? ନାଇଁ ବୋଇଲେ। ଶୁନିଥିଲେ କହେତି କେଁ? ନାଇଁ ବୋଇଲେ, ମୁଲେ। ଯିମା ମୁଁ? କେନ୍ତା କଲେ ଶୁନବେ ପିଲା? ଟିକେ ଭାବ ଭକ୍ତି ମନ ଧ୍ୟାନ ଟିକେ ଦେଇକି ଡାକ। ମନ ଧ୍ୟାନ ଦେଇକରି ଡାକଲା ଶୁନବେ? ହଁ, ହଁ। ଆଗ ମନ ଧ୍ୟାନ ଦେଇକରି ଡାକଲା ଶୁନବେ ତ? ହଁ, ହଁ। ହେନ୍ତା ହେଲେ ମତେ ହରବର କରବ ନାଇଁ। ଟିକେ ନା କରମି। ନାଇଁ, ନାଇଁ, ମୁଇଁ ହଉଛେଁ ବୁଢ଼ା ବୁଢ଼ୀ ଲୋକ୍। ଭଗବାନ ନିକେ, ବାବା ନିକେ, ମା ନିକେ ଆଇଛେଁ ବଲି ଆଇଛେଁ। ହଁ, ହଁ, ହଁ। ନା ହେଲେ ଆର୍ କାଣା ଅଛି କାଁ ଦେଖ। କାଣା ନାଇଁ ନା ହୋ ବାବା, ଦେଖ ହୋ। ଆର୍ କାଣା ଅଛି? ହେ ପିଣ୍ଡ ଦେଖ। ତୁଇ ପିଣ୍ଡକେ ଦେଖବୁ କି ବୟସକେ ଦେଖବୁ? ଆମେ ବୟସ ଫୟସ ବଲେ ନାଇଁ ଜାନୁ। କାଣା ଜାନସୁ? ହେ ପିଣ୍ଡ ଦେଖି କାମ କରାସୁ। ଦେଖୁଛୁ ରେ, ଆଉ ତୋର ଭେନେଇ କେନ୍ତା ବତଉଛେ ପହେଲା ମୁହଁରେ ନୁ। ଯେ ମାମୁଁ, ବୋଇଲେ ତାହେଲେ ମାକେ ଡାକିଦେଲେ ଶୁନବି ନି କେଁ? ମାମୁଁ ଗୋ, ହେ ମୋର ମା ଗୋ। ଆଗୋ, କୋଳରେ ମତେ ଜାଗା ନାଇଁ ଦେବେ, ସାହା ନାଇଁ ହେବେ, ଏଡ଼େ ବଡ଼ ସଂସାର ମଧ୍ୟରେ ଭାସି ଯିମି କାଁ ବୋଲୁଛେ ମାମୁଁ ଗୋ। ନାଇଁ ଭାସୁ କାଁ ବୋଲଛେ ମୋର ଭାଞ୍ଜି। କାଁଥି ଲାଗି କହୁଛି ଜାନିଛୁ? ଇ ମାର୍ କୋଲଟା ଗୁଟେ କେନ୍ତା କୋଳ ଜାନିଛୁ? କେନ୍ତା କୋଳ? ମାମୁଁ ଗୋ, ଆଗ ମା କୋଳ ଠାରୁ କୋଳ ନାହିଁ। ସମାନ ହଇବ ଇ ମର୍ତ୍ତ୍ୟ ଭୂଇଁ ଗୋ, ସମାନ ହଇବ ଇ ସ୍ୱର୍ଗ ଭୂଇଁ। ମା କୋଳ ଠାରୁ କୋଳ ନାହିଁ। ସମାନ ହଇବ ଇ ମର୍ତ୍ତ୍ୟ ଭୂଇଁ ଗୋ, ସମାନ ହଇବ ଇ ସ୍ୱର୍ଗ ଭୂଇଁ। ଦୟା ରଖିଥିବୁ ଗୋ ଭୁଲି ନାଇଁ ଯିବୁ। ଦୟା ରଖିଥିବୁ ଗୋ ଭୁଲି ନାଇଁ ଯିବୁ। ଲେଖେ ଉଗ୍ରସେନ ଛୋଟ ପିଲାଟେ, ଲେଖେ ଉଗ୍ରସେନ ଛୋଟ ପିଲାଟେ, ମା ଗୋ, ଆ ଗୋ, ଦେଖା ଦେ, ଡାକୁଛେ ତୋର ଛୁଆଟେ। ଦେଖିଲୁ? ତଥାପି ବି ନାଇଁ ଶୁନୁଛନ୍ ଯେ ମାମୁଁ। ନାଇଁ ବୋଇଲେ। ଏନ୍ତେ ମୋର୍ କରମ୍ କେ କପାଲ ଫଟା କାଏଁ ବସି। କେ ଜାନଛେ ମା, ତୋରଟା ଫଟା କି ଖଟା ହେ ଯେ ମା ଆଇଲେ ନୁ। ଦେଖ ତ, ଆମର୍ ଛୁଆକେ ଚୁନା ହେଇଛେ। ଆଜିକେ 3 ଦିନ ହେଲା, ଯେତେ ଉଷ କଷା କଲି, ଯେତେ ଦୌଲ ଦର୍ଶନ କଲି ବି ନାଇଁ ଛାଡୁଛେ। ମନ୍ ନିକେ ନାଇଁ ଆନଲ। ଉଲଗିଟି ହଉଛେଁ ଗୋ। ଉଲଟି ହଉଛୁ। ଇଟା ସେ ମା, ବୁଝଲୁ? ହଁ, ହଁ। ଯେହେତୁ ମା ଏକଚୁଆଲି ଅଛନ୍, ହଁ। ଯେ ଇ ମା କେନ ଶୁନଲେ, ହଁ। ଯେ କୁଲେ ଧରୁଛେ, ଯେ ସଂସାର କେ ଦେଖଉଛେ, ସେ ମା କେନ ଶୁନଲେ। ହଁ। ହେଲେ ଇ ମା କାଇଛେ ଶୁନଲେ? ହଏ, ଦେଖ ତ, ଆମର୍ ଛୁଆକେ ଚୁନା ହେଇଛେ, ଆଜିକେ 3 ଦିନ ହେଲା, ଯେତେ ଉଷ କଷା କଲି, ଯେତେ ଦୌଲ ଦର୍ଶନ କଲି ବି ନାଇଁ ଛାଡୁଛେ, ତୁଇ କାଁ ଜାନିଛୁ? ଯେ ମନି କେ ନାଇଁ ଆନଲ। କାଁ ଉଷ କଷା ଜାନିଛୁ? ଏ ବା, ମୁଇଁ ଏବେ ବଇଦା ହେଲି ନ। ଇଏ ମା, ବୈଦ କାମ କରୁଛୁ? ହଁ, ହଁ। କାଁ କାଁ ଉଷ ଜାନିଛୁ ବତା ତ? ଚୁନାଟା। ହଏ। ଭନ ଭନା। ଇ ଚୁନା ଉଷ ଭନ ଭନା ବୋଲି ବି ଅଛେ। ହଁ, ହଁ। ତାହାକେ କେନ୍ତା କି ଦେସୁ? ତାହାକେ ପେଇ ଦେବୁ ତିନ୍ ଚାର୍ ଦନା। ବୋଲେ ପାରେକେ ଛୁଆ ଡାଙ୍ଗ ବଲ। ପାରେକେ। କାଲା ମୁହେଁ ହାତ ତ ଇ କଲି ଛୁଆ ହେବା କାଁ? କଲି ଛୁଆ ନାଇଁ ହୁଏ। ଯେ ଆର୍ କାଁ ଉଷ ଜାନିଛୁ କହ ତ? ଆର୍ ବି ଜାନିଛେ ଭୁଇଲି। ହେଟା ମୁଇଁ ବି ତ ଜାନିଛେଁ। ତାର ପ୍ୟାସ। ମୁଇଁ ଛୁଆ ଜାନିକିରି ଡେଢ଼ ଡେଢ଼ ଚାମୁଚ ଦୁଧି ଚାମୁଚ, ଡେଢ଼ ଡେଢ଼ ଚାମୁଚ ଦୁଧି ଚାମୁଚ ଦେସି। ଯେ ହେଥିର୍ ଲାଗି ତମ ଛୁଆଟା ନାଇଁ ଛାଡ଼ବାର୍। ତୁଇ କେନ୍ତା କି ଦେସୁ? ହେତାକେ ପେଇ ଦେବୁ ତିନ୍ ତିନ୍ ଦନା, ଚାର୍ ଚାର୍ ଦନା, ପାଞ୍ଚ ପାଞ୍ଚ ଦନା, ଛଅ ଛଅ ଦନା। ତୋର ବୁଆ ଥୁତନା ଦନା, ତିନ୍ ତିନ୍ ଦନା, ଚାର୍ ଚାର୍ ଦନା, ପାଞ୍ଚ ପାଞ୍ଚ ଦନା, ଛଅ ଛଅ ଦନା ପିଆଲେ ଇ ଛୁଆ ମାନକୁ ହେବା କାଁ ଗୋ ନନା, ତୁଇ କହ ମତେ, କହେସୁ ଫେର୍। ଆଏଁ? ଆର୍ ଛୁଆ ହଉଛେ, ତୋର ବାବା ଝୁମରୁଛନ୍। ଛୁଆ ହଉଛେ, ତୋର କଥାବାର୍ତ୍ତା ସବୁ ତିନ୍ ଠିକ୍ ନିଆ ଯାଉଛି, ଜାନି ପାରୁଛୁ? କେନ୍ତା? ଠେଲା ଲଗେଇଛେଁ। ହଁ, ଠେଲା ଲାଗିଛେ। ସିଙ୍ଗଡ଼ା ବେପାର କରୁଛେଁ। ଏ ହେ, ତୁଇ ସେ ସିଙ୍ଗଡ଼ା ବେପାରୀ ଏ? ନାଇଁ, ସେ ଠିଙ୍ଗଡ଼ା ବେପାରୀ ଗୋ। ଦେଖିଛୁ କେଁ? କେଡ଼େ ଲାଡ଼େ କହୁଛି ଯେ ହେନ୍ତା ନାଇଁ ମାମୁଁ ଗୋ। ସେ ଆମର ମା ଗୁଟେ, ବବା ଗୁଟେ, ଆଉ ଗୁଟେ ଆଜ୍ଞା ଆସିକିରି ଆମର କଳାର ସମ୍ମାନ ରଖିଛନ୍ତି। ହଁ। ସମସ୍ତଙ୍କୁ ଆମର ଦକ୍ଷିଣକାଳୀ ଗ୍ରାମ ଦେବାଦେବୀ, ସର୍ବ ଦେବାଦେବୀ, ମା ଦଶଭୁଜା ଲକ୍ଷ୍ମୀ ଠାକୁରାଣୀ, ହଁ। ଛତ୍ର ଘୋଡ଼େଇ ରଖିଦେବ ବୋଲାନ୍ କବା। ହରି ବୋଲ। ତାଙ୍କର ଆଶୀର୍ବାଦ ଆମର ମୁଡ ଉପରେ ଥାଉ ବୋଲାନ୍ କବା। ହରି ବୋଲ। ସେମାନେ ଯାହିଁ ଗଲେ ବି ସର୍ବ ଶୁଭରେ ଯାଉ ବୋଲାନ୍ କବା। ହରି ବୋଲ। ଆଉର ବାରେ, ହରି ବୋଲ। ଯେହେତୁ ମା ଦକ୍ଷିଣକାଳୀ ଜଗତ ଜନନୀ ହାତ ତ ଆମର ସାମନାରେ ଅଛନ୍, ଇ ମାକେ ଟିକେ ଡାକ ଦେଲେ ଶୁନବି କାଁ ବୋଲୁଛେ ମାମୁଁ ଗେ। ହଏ, ହଏ। ଟାଇମରେ ହେଟା ମା ହେଟା ବା ନାଇଁ ଦେଖବା। ମା କେନ୍ଟା ବା କେନ୍ଟା ନାଇଁ ଚିହ୍ନୁଛେ। ଯେ ମାମୁଁ, କାଁଥି ଲାଗି ତୁଇ ମା କେନ୍ଟା ବା କେନ୍ଟା ନାଇଁ ଚିହ୍ନି ପାରବାର ଜାନିଛୁ? ଇ ମା ମାନେ ତ କେତେବେଲେ କେନ୍ କେନ୍ ଅବତାର ନଉଛନ୍, ତୁଇ କେନ୍ କାଣା କେ ଜାନବୁ? ସେଥି ଲାଗି କହୁଛେଁ। ହଁ। ହି ମା ଗୋ ମା ଗୋ ମା ଗୋ ଦକ୍ଷିଣ କାଲୀ ମା। ଇ ଗମ୍ଭୀରାରେ ବସି ଅଛୁ ନାଇଁ ଶୁନୁ କାଁ? ନାଇଁ ଶୁନଲେ ବଏଲେ ନି କାଁ? ମୋର ନିଶ୍ୱାସ ବିଶ୍ୱାସ ତତେ ପଡ଼ବା, ଇଟା ଜାନିଥା ଦେବେନ୍ ଢୁଲିଆ। ହଁ। ମରିଗନି ବଏଲେ ହେବା ପୂଜାରୀ ହେଇଛୁ। ହି ମା ଗୋ ମା ଗୋ ମା ଗୋ ଦକ୍ଷିଣ କାଲୀ ମା। ଇ ଗମ୍ଭୀରାରେ ବସି ଅଛୁ ନାଇଁ ଶୁନୁ କାଁ? ଏ ତୋତେ କାଁ ବଲି ଡାକ ଦେମି ମା ଗୋ, ହେ ତୋତେ କାଁ ଫୁଲ ପୂଜା ଦେମି ମା ଗୋ, ଇ ନାଇଁ ଜାନୁଛେ ତୋର ନାଁ। ହି ମାମୁଁ ଗେ, କେଡ଼େ ଖାଚି ରାଶି। ହି ମା ଗୋ ମା ଗୋ ମା ଗୋ ଦକ୍ଷିଣ କାଲୀ ମା, ଗମ୍ଭୀରାରେ ବସି ଅଛୁ ନାଇଁ ଶୁନୁ କାଁ? ମା ଗୋ ମା ଗୋ ମା ଗୋ ଦକ୍ଷିଣ କାଲୀ ମା, ଗମ୍ଭୀରାରେ ବସି ଅଛୁ ନାଇଁ ଶୁନୁ କାଁ? ଏ ତୋତେ କାଁ ବଲି ଡାକ ଦେମି ମା ଗୋ, ତୋତେ କାଁ ଫୁଲ ପୂଜା ଦେମି ମା ଗୋ, ନାଇଁ ଜାନୁଛେ ତୋର ନାଁ। ଏ ତୋତେ କାଁ ବଲି ଡାକ ଦେମି ମା ଗୋ, ଏ ତୋତେ କାଁ ଫୁଲ ପୂଜା ଦେମି ମା ଗୋ, ନାଇଁ ଜାନୁଛେ ତୋର ନାଁ। ର ରେ କାଲ ମୁହାଁ ଥତ ବସି। ମୋର କେଡ଼େ ବିପଦ ପଡ଼ିଛି ଜାନୁଛୁ କି ନି? ବିପଦକେ ସାହାରା ହଉଛେ। ହେନ୍ତା ନେ ମାମୁଁ ଗୋ, ଇ ପୁତ୍ରର ବିନାଶ ଦେଖି ଗୋ ଜନନୀ, କେତେ ରୂପ କଲୁ ଧାରଣ, ମୋର ମା ଗୋ, କେତେ ରୂପ କଲୁ ଧାରଣ। କାଲିକା, ଅମ୍ବିକା, ଭୈରବୀ, ଚର୍ଚ୍ଚିକା, ଅନେକ ତୋହର ନାମ, ମୋର ମା ଗୋ, ଅନେକ ତୋହର ନାମ। ଇ ପୁତ୍ରର ବିନାଶ ଦେଖି ଗୋ ଜନନୀ, କେତେ ରୂପ କଲୁ ଧାରଣ, ମୋର ମା ଗୋ, କେତେ ରୂପ କଲୁ ଧାରଣ। କାଲିକା, ଅମ୍ବିକା, ଭୈରବୀ, ଚର୍ଚ୍ଚିକା, ଅନେକ ତୋହର ନାମ, ମୋର ମା ଗୋ, ଅନେକ ତୋହର ନାମ। ଗୁହାରି କରୁଛେଁ ତତେ ସବୁନେ ଅଛୁ ଗୁପତେ, ଆର୍ ଗୁହାରି କରୁଛେଁ ତତେ ସବୁନେ ଅଛୁ ଗୁପତେ, ଖୁଲି ଖୁଲି ଗାଏ ଗାଏ। ଏ ତୋତେ କାଁ ବଲି ଡାକ ଦେମି ମା ଗୋ, ତୋତେ କାଁ ଫୁଲ ପୂଜା ଦେମି ମା ଗୋ, ନାଇଁ ଜାନୁଛେ ତୋର ନାଁ। ଏ ତୋତେ କାଁ ବଲି ଡାକ ଦେମି ମା ଗୋ, ଏ ତୋତେ କାଁ ଫୁଲ ପୂଜା ଦେମି ମା ଗୋ, ନାଇଁ ଜାନୁଛେ ତୋର ନାଁ। ମାମୁଁ ଗୋ, ହେନ୍ତି ହେନ୍ତି ଶୁନବାର ଥିଲେ ବି ନାଇଁ ଶୁନୁନ କେଁ ବସି। କାଥି ଲାଗି କହୁଛେଁ ଜାନିଛୁ? ହି ମୂର୍ଖ ଜ୍ଞାନ ନାହିଁ ମୋର ଜ୍ଞାନ, ଡାକୁଛେଁ କେତେ ଆକୁଲେ, ମୋର ମା ଗୋ ଡାକୁଛେଁ କେତେ ଆକୁଲେ। ନିଜ ଛୁଆ ବୋଲି ଆଦରି ନେବୁ ମା, ରଖିଥା ପନ ତୋ ତୋଲେ, ମୋର ମା ଗୋ ରଖିଥା ପନ ତୋ ତୋଲେ। ହି ମୂର୍ଖ ଜ୍ଞାନ ନାହିଁ ମୋର ଜ୍ଞାନ, ଡାକୁଛେଁ କେତେ ଆକୁଲେ, ମୋର ମା ଗୋ ଡାକୁଛେଁ କେତେ ଆକୁଲେ। ନିଜ ଛୁଆ ବୋଲି ଆଦରି ନେବୁ ମା, ରଖିଥା ପନ ତୋ ତୋଲେ, ମୋର ମା ଗୋ ରଖିଥା ପନ ତୋ ତୋଲେ। ଉଗ୍ରେ କରେ ନିବେଦନ ତୋର ପାଦ କୋଟି ଶରଣ, ଉଡ଼ାଅ ତୋର ଯଶ ବାନା। ଏ ତୋତେ କାଁ ବଲି ଡାକ ଦେମି ମା ଗୋ, ତୋତେ କାଁ ଫୁଲ ପୂଜା ଦେମି ମା ଗୋ, ନାଇଁ ଜାନୁଛେଁ ତୋର ନାଁ। ଏ ତୋତେ ବଲି ଡାକ ଦେମି ମା ଗୋ, ତୋତେ କାଏଁ ଫୁଲ୍ ପୂଜା ଦେମି ମା ଗୋ, ନାଇଁ ଜାନୁଛେଁ ତୋର୍ ନାଁ। ମା ମୁଇଁ। ହଁ ଜି। ଏନ୍ତେ ଏନ୍ତେ ସକାଲ ପଡ଼ା ଗଲେ ବି ନାଇଁ ଶୁନୁନ କାହାସେ। ହଁ, ଦେଖ ତ ମାକେ ମୁହଁ।